ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܚܕ ܥܕܢܐ ܚܕܐ ܓܗܐ ܐܚܪܬܐ ܬܦܩ ܠܝ ܒܝܘܟܘܢ ܓܘ ܕܪܫܐ ܕܡܢܝܘܬܐ ܣܕܪܐ ܫܬܝܬܝܐ. ܐܝܬܠܢ ܡܠܘܐܐ ܚܕܬܐ، ܦܚܡܘܬܐ ܘܐܣܟܝܡ̈ܐ ܕܡܝܝ̈ܐ، ܦܐܬܐ ܕ201. ܓܘ ܕܐܗܐ ܡܠܘܐܐ ܐܝܬܠܢ ܚܫܚܬ̈ܐ ܚܕܬ̈ܐ. ܐܠܥ̈ܐ ܐܚܘܬܝ̈ܐ. ܙܘܝܬ̈ܐ ܐܚܘܬܝ̈ܐ. ܝܠܘܦ̈ܢ ܚܒܝܒ̈ܐ، ܐܠܥ̈ܐ ܐܚܘܬܝ̈ܐ ܘܙܘܝܬ̈ܐ ܐܚܘܬܝ̈ܐ، ܐܢܝ ܚܫܚܬ̈ܐ ܚܕܬ̈ܐ ܫܩܠ ܠܗ ܓܘ ܕܐܗܐ ܡܠܘܐܐ. ܠܐܟܐ ܐܡܪܐ ܝܠܗ ܩܐܠܢ، ܓܘ ܬܪܝ ܐܣܟܝܡ̈ܐ ܕܡܝܝ̈ܐ، ܐܠܥ̈ܐ ܐܚܘܬܝ̈ܐ ܘܙܘܝܬ̈ܐ ܐܚܘܬܝ̈ܐ ܓܘ ܪܘܫܡܐ ܒܪܩܘܒܠܝܐ ܪܒܝܥܝܐ ܕܡܝܝ̈ܐ ܝܢܐ. ܕܝܐ ܪܫܡܢ ܠܘܟܘܢ ܪܘܫܡܐ. ܓܘ ܕܐܗܐ ܪܘܫܡܐ ܐܝܬܠܢ ܒܝܬ، ܓܡܠ، ܒܝܬ، ܪܝܫ، ܪܝܫ، ܕܠܬ، ܗܐ، ܘܘ، ܘܘ، ܣܡܟܬ، ܣܡܟܬ، ܚܝܬ. ܠܐܟܐ ܒܚܙܚ ܐܠܥ̈ܐ ܐܚܘܬܝ̈ܐ، ܐܚܘܬܝ̈ܐ ܝܥܢܝ ܡܐܟ ܚܕܕܐ. ܡܐܟ ܚܕܕܐ، ܒܥܪܒܝ ܐܡܪܝ ܠܗ المتناظرة. ܐܠܥ̈ܐ ܐܚܘܬܝ̈ܐ. ܘܐܝܬܠܢ ܙܘܝܬ̈ܐ ܐܚܘܬܝ̈ܐ. ܡܢܕܝ ܩܕܡܝܐ ܐܚܢܝ ܚܙܚ ܐܠܥ̈ܐ ܐܚܘܬܝ̈ܐ. ܐܝܬܠܢ ܪܝܫ، ܒܝܬ، ܝܠܗ ܐܚܘܬܝܐ ܡܢ ܗܐ، ܘܘ. ܪܝܫ، ܒܝܬ ܡܢ ܗܐ، ܘܘ. ܝܬܚ ܒܝܬ، ܓܡܠ، ܝܠܗ ܐܚܘܬܝܐ ܡܢ ܘܘ، ܣܡܟܬ. ܓܡܠ، ܕܠܬ، ܝܠܗ ܐܚܘܬܝܐ ܡܢ ܣܡܟܬ، ܚܝܬ. ܓܡܠ، ܕܠܬ، ܣܡܟܬ، ܚܝܬ. ܐܝܬܠܢ ܕܠܬ، ܪܝܫ ܘܚܝܬ، ܗܐ. ܕܠܬ، ܪܝܫ، ܚܝܬ، ܗܐ. ܐܟܐ ܐܝܬܠܢ ܐܠܥ̈ܐ ܐܚܘܬܝ̈ܐ. ܕܝܐ ܐܝܬܠܢ ܙܘܝܬ̈ܐ ܐܚܘܬܝ̈ܐ. ܙܘܝܬ̈ܐ ܐܚܘܬܝ̈ܐ. ܐܝܬܠܢ ܒܝܬ ܘܘ، ܙܘܝܬܐ ܕܒܝܬ ܡܢ ܙܘܝܬܐ ܕܘܘ. ܐܝܬܠܢ ܙܘܝܬܐ ܕܓܡܠ ܡܢ ܙܘܝܬܐ ܕܣܡܟܬ. ܙܘܝܬܐ ܕܓܡܠ، ܙܘܝܬܐ ܕܣܡܟܬ. ܐܝܬܠܢ ܙܘܝܬܐ ܕܕܠܬ ܡܢ ܙܘܝܬܐ ܕܚܝܬ. ܕܠܬ ܡܢ ܚܝܬ. ܘܐܝܬܠܢ ܙܘܝܬܐ ܕܪܝܫ ܡܢ ܙܘܝܬܐ ܕܗܐ. ܪܝܫ ܡܢ ܗܐ. ܐܟܐ ܦܠܛ ܠܗ ܩܐܠܢ ܙܘܝܬ̈ܐ ܐܚܘܬܝ̈ܐ. ܚܙܝ، ܙܘܝܬ̈ܐ ܐܚܘܬܝ̈ܐ ܐܦ ܝܠܗܝ ܥܡܝܨ̈ܐ، ܝܥܢܝ ܥܡܝܨ̈ܐ ܝܠܗ ܗܪ نفس ܕܡܫܘܚܬܐ. ܥܡܝܨ̈ܐ ܝܢܐ ܬܪܝ نفس ܕܡܫܘܚܬܐ. ܕܝܗ ܝܠܘܦܢ ܚܒܝܒ̈ܐ، ܐܙܠܚ ܠܚܕ ܛܘܦܣܐ ܐܚܪܢܐ، ܝܐ ܒܐܙܠܚ ܠܚܕ ܛܘܦܣܐ ܐܚܪܢܐ ܓܘ ܦܬܐ ܕ202. ܐܝܬܠܢ ܬܪܝ ܡܬܠܬ̈ܐ. ܠܐܟܐ ܐܝܬܠܢ ܬܪܝ ܡܬܠܬ̈ܐ. ܡܬܠܬܐ ܪܝܫ ܡܝܡ ܥܝܢ، ܘܡܬܠܬܐ ܕܠܬ ܓܡܠ ܒܝܬ، ܐܢܝ ܬܠܬܐ ܪ̈ܝܫܢܐ. ܠܐܟܐ ܐܝܬܠܢ ܪܝܫ ܥܝܢ 12 ܡܬܪ̈ܐ، ܪܝܫ ܡܝܡ 8 ܡܬܪ̈ܐ، ܡܝܡ ܥܝܢ 10 ܡܬܪ̈ܐ. ܠܐܟܐ ܐܝܬܠܢ ܕܠܬ ܡܝܡ 18 ܡܬܪ̈ܐ، ܕܠܬ ܓܡܠ 12 ܡܬܪ̈ܐ، ܓܡܠ ܒܝܬ 15 ܡܬܪ̈ܐ. ܘܙܘܝܬ̈ܐ ܠܐܟܐ ܗܘܠܗ ܒܝܬ ܗܝܠܠܢ 23، ܓܡܠ ܗܝܠܠܢ 122 ܕܪ̈ܓܐ، ܘܕܠܬ 25 ܕܪ̈ܓܐ. ܝܠܘܦܢ ܚܒܝܒ̈ܐ، ܐܟܐ ܛܘܦܣܐ ܒܐܡܪܐ ܝܠܗ ܙܘܝܬܐ ܕܥܝܢ ܡܝܡ ܪܝܫ، ܥܝܢ ܡܝܡ ܪܝܫ، ܘܙܘܝܬܐ، ܡܬܠܬܐ ܒܝܬ ܓܡܠ ܕܠܬ، ܡܬܠܬܐ ܥܝܢ ܡܝܡ ܪܝܫ ܘܡܬܠܬܐ ܒܝܬ ܓܡܠ ܕܠܬ، ܬܪܝ ܡܬܠܬ̈ܐ ܕܡܝܝ̈ܐ. ܬܪܝ ܡܬܠܬ̈ܐ ܕܡܝܝ̈ܐ. ܝܥܢܝ ܐܢܝ ܬܪܝ ܡܬܠܬ̈ܐ ܕܡܝ ܠܚܕܕܐ. ܓܘ ܕܐܗܐ ܛܘܦܣܐ، ܐܫܟܚ ܡܫܘܚܬܐ ܕܙܘܝܬܐ ܕܥܝܢ ܡܝܡ ܪܝܫ. ܐܫܟܚ ܡܫܘܚܬܐ ܕܙܘܝܬܐ، ܝܥܢܝ ܙܘܝܬܐ، ܙܘܝܬܐ ܕܥܝܢ، ܙܘܝܬܐ ܕܪܝܫ، ܙܘܝܬܐ ܕܡܝܡ، ܙܘܝܬܐ ܕܪܝܫ. ܟܢ ܦܚܡܘܬܐ ܕܥܠܥ̈ܐ ܐܚܘܬܝ̈ܐ. ܕܝܗ ܙܘܝܬܐ ܕܥܝܢ. ܐܟܐ ܗܘܠܗ ܗܝܠܠܢ 23. ܓܘ ܕܐܘܐ ܡܬܠܬܐ. ܒܣ ܠܐ ܐܢܫܚ ܒܐܡܪܐ ܝܠܗ ܐܢܝ ܬܪܝ ܡܬܠܬ̈ܐ ܝܢܐ ܕܡܝܝܐ. ܡܕܡ ܠܐܟܐ ܒܝܬ ܝܠܗ 23، ܥܝܢ ܫܘܐ 23. ܥܝܢ ܘܒܝܬ ܐܚܘܬܝ̈ܐ، ܙܘܝܬܐ ܕܥܝܢ ܫܘܐ ܙܘܝܬܐ ܕܒܝܬ، ܘܫܘܐ 23 ܕܪܓܐ. ܙܘܝܬܐ ܕܥܝܢ ܫܘܐ ܙܘܝܬܐ ܕܒܝܬ. ܒܝܬ ܝܠܗ 23، ܥܝܢ ܒܗܘܝܐ 23. ܠܐܟܐ ܙܘܝܬܐ ܕܪܝܫ. ܪܝܫ. ܟܡܐ ܝܠܗ ܪܝܫ؟ ܒܐܬܚ ܠܐܟܐ. ܕܠܬ ܝܠܗ 25، ܪܝܫ ܒܗܘܝܐ 25. ܙܘܝܬܐ ܕܪܝܫ ܫܘܐ ܙܘܝܬܐ ܕܕܠܬ 25 ܕܪܓܐ. ܐܝܬܠܢ ܙܘܝܬܐ ܕܓܡܠ 122، ܗܪ ܗܕܟ ܙܘܝܬܐ ܕܡܝܡ ܒܗܘܝܐ 122. ܓܡܠ 122، ܡܝܡ ܦܝܫܐ 122. ܙܘܝܬܐ ܕܓܡܠ ܫܘܐ ܙܘܝܬܐ ܕܡܝܡ 122 ܕܪܓܐ. ܐܝܐ ܡܫܘܚܬܐ ܕܙܘܝܬ̈ܐ ܦܘܠܛܐ ܠܢ، ܐܫܟܚ ܡܫܘܚܬܐ ܕܙܘܝܬ̈ܐ. ܚܪܬܐ ܗܘܠܗ ܒܐܡܪܐ ܠܢ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ. ܐܫܟܚ ܦܚܡܘܬܐ ܐܠܥ̈ܐ ܐܚܘܬܝ̈ܐ. ܗܪ ܐܘܐ ܫܘܐܠܐ ܛܠܒܐ ܝܠܗ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ، ܝܥܢܝ ܐܢ ܐܠܥ̈ܐ ܕܝܢܐ ܡܢ ܚܕܕܐ. ܐܝܬܠܢ ܪܝܫ ܥܝܢ ܟܬܒܚ ܠܗ ܒܨܘܪܬܐ ܕܦܚܡܘܬܐ. ܐܝܢܝ ܝܠܗ ܐܚܘܬܝ̈ܐ ܡܢ ܕܝܗ؟ ܕܠܬ ܒܝܬ. ܪܝܫ ܥܝܢ ܗܘܠܗ ܗܝܠܗ ܠܢ 12 ܥܠ 18. ܕܝܗ ܐܢ ܟܬܒܚ ܠܗ ܥܠ ܨܘܪܬܐ ܒܘܫ ܦܫܝܛܬܐ، 12 ܥܠ 18، ܒܥܒܕܚ ܠܗ ܦܠܚ ܐܫܬܐ. 12 ܦܠܚ ܐܫܬܐ ܫܘܐ ܬܪܝ. ܘ18 ܦܠܚ ܐܫܬܐ ܫܘܐ ܬܠܬܐ. ܐܘܐ ܚܕ ܐܠܥܐ ܟܬܒܠܢ. ܝܐܙܚ ܠܗܘ ܐܠܥܐ ܐܚܪܢܐ. ܥܝܢ ܡܝܡ. ܥܠ ܒܝܬ ܓܡܠ. ܒܝܬ ܓܡܠ. ܥܝܢ ܡܝܡ ܚܙܚ ܟܡܐ ܝܠܗ؟ 10. ܘܒܝܬ ܓܡܠ 15. ܐܕܝܐ ܐܝܬܠܢ ܠܐܟܐ ܦܚܡܘܬܐ 10 ܥܠ 15. ܐܢ ܥܒܕܚ ܠܗ ܨܘܪܬܐ ܒܘܫ ܦܫܝܛܬܐ، ܝܥܢܝ ܗܘ ܡܢܝܢܐ ܥܒܕܚ ܠܗ ܒܘܫ ܦܫܝܛܐ، ܒܥܒܕܚ ܠܗ ܦܠܚ ܚܡܫܐ. ܦܠܚ ܚܡܫܐ. 10 ܦܠܚ ܚܡܫܐ ܫܘܐ ܬܪܝ، 15 ܦܠܚ ܚܡܫܐ ܫܘܐ ܬܠܬܐ. ܐܘܐ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܦܝܫܐ ܠܢ. ܡܝܡ ܪܝܫ. ܥܠ ܓܡܠ ܕܠܬ. ܡܝܡ ܪܝܫ ܬܡܢܝܐ ܥܠ 12. ܠܐܟܐ ܐܝܬܠܢ ܬܡܢܝܐ ܥܠ 12، ܡܨܚ ܟܬܒܚ ܠܗ ܒܨܘܪܬܐ ܒܘܫ ܦܫܝܛܬܐ، ܨܘܪܬܐ ܒܘܫ ܣܢܝ، ܒܥܒܕܚ ܠܗ ܦܠܚ 4 ܘܦܠܚ 4، 8 ܦܠܚ 4 2، ܘ12 ܦܠܚ 4 3. ܐܢ ܚܙܚ ܠܐܟܐ ܝܠܘܦܢ ܚܒܝܒ̈ܐ، ܦܚܡܘܬܐ ܕܬܠܬܢܝ ܐܠܥ̈ܐ ܐܚܘܬܝ̈ܐ، ܦܠܛܐ ܝܠܗ 2 ܠ3، ܐܦ ܠܐܟܐ 2 ܠ3، ܐܦ ܠܐܟܐ 2 ܠ3. ܐܢܝ ܐܠܥ̈ܐ ܐܚܘܬܝ̈ܐ ܦܚܡܘܬܝܗܝ ܝܠܗ ܫܘܝܐ ܝܢ ܕܡܝܐ. ܐܕܝܐ ܝܠܘܦܢ ܚܒܝܒ̈ܐ، ܡܚܕܕܐ ܐܙܠܚ ܠܦܬܐ ܕ203 ܩܕ ܡܫܪܚ ܒܫܪܝܬܐ ܕܫܘܐܠܢ. ܦܬܘܚܘܢ ܦܬܐ ܕ203 ܓܘ ܟܬܒܐ. ܕܘܪܫܐ ܐܚܪܢܐ، ܦܬܐ ܕ203. ܫܘܐܠܐ ܡܘܕܝ ܝܠܗ ܛܠܒܐ ܡܢܢ؟ ܫܡܗ ܐܠܥ̈ܐ ܘܙܘܝܬ̈ܐ ܐܚܘܬܝ̈ܐ. ܟܬܘܒ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܥܠ ܨܘܪܬܐ ܦܫܝܛܬܐ. ܨܘܪܬܐ ܦܫܝܛܬܐ. ܝܥܢܝ ܒܬܪ ܡܦܠܛܚ ܠܗܝ ܐܠܥ̈ܐ ܐܚܘܬܝ̈ܐ ܘܙܘܝܬ̈ܐ ܐܚܘܬܝ̈ܐ، ܒܟܬܒܚ ܠܗ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܥܠ ܨܘܪܬܐ ܒܘܫ ܦܫܝܛܬܐ. ܠܐܟܐ ܘܠܗܝ ܠܢ ܬܪܝ ܡܪܒܥ̈ܐ. ܗܐ، ܠܡܕ، ܢܘܢ، ܡܝܡ، ܣܡܟܬ، ܥܐ، ܦܐ، ܪܝܫ. ܗܐ ܢܘܢ ܗܝܠܢ ܝܠܗ 8 ܡܬܪ̈ܐ. ܢܘܢ ܡܝܡ ܗܝܠܢ ܝܠܗ 12 ܡܬܪ̈ܐ. ܠܐܟܐ ܣܡܟܬ ܪܝܫ 6 ܡܬܪ̈ܐ. ܘܪܝܫ ܦܐ 9 ܡܬܪ̈ܐ. ܩܪܚ ܠܗ ܚܕܐ ܓܗܐ ܐܚܪܬܐ ܝܠܘܦܢ ܚܒܝܒ̈ܐ ܫܘܐܠܐ. ܛܠܒܐ ܝܠܗ ܡܢܢ ܫܡܗܚ ܐܠܥ̈ܐ ܘܙܘܝܬ̈ܐ ܐܚܘܬܝ̈ܐ، ܡܢܕܝ ܩܕܡܝܐ، ܐܠܥ̈ܐ ܘܙܘܝܬ̈ܐ ܐܚܘܬܝ̈ܐ ܟܬܒܚ ܠܗܝ. ܒܬܪ ܗܕܟ ܟܬܘܒ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܒܨܘܪܬܐ ܦܫܝܛܬܐ. ܒܬܪ ܗܕܟ ܟܬܒܚ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ. ܡܢܕܝ ܩܕܡܝܐ ܦܠܛܚ ܠܗ ܐܠܥ̈ܐ ܐܚܘܬܝ̈ܐ. ܐܝܬܠܢ ܗܐ ܠܡܕ ܡܢ ܣܡܟܬ ܥܝܢ. ܗܐ ܠܡܕ ܣܡܟܬ ܥܝܢ. ܠܡܕ ܡܝܡ ܥܐ ܦܐ. ܠܡܕ ܡܝܡ، ܥܐ، ܦܐ. ܡܝܡ ܢܘܢ، ܡܝܡ ܢܘܢ، ܦܐ ܪܝܫ. ܐܝܬܠܢ ܢܘܢ ܗܐ، ܪܝܫ ܣܡܟܬ. ܐܢܝ ܐܠܥ̈ܐ ܐܚܘܬܝ̈ܐ ܩܡ ܟܬܒܚ ܠܗܝ، ܕܝܗ ܒܐܙܚ ܘܙܘܝܬ̈ܐ ܐܚܘܬܝ̈ܐ. ܟܠ ܙܘܝܬܐ ܓܘ ܕܐܗܐ ܐܣܟܝܡܐ، ܓܘ ܕܐܗܐ ܫܟܠܐ ܐܝܬܠܗ ܙܘܝܬܐ ܐܚܘܬܝܬܐ. ܓܘ ܕܐܘܐ ܐܣܟܝܡܐ ܐܚܪܢܐ ܐܝܬܠܢ ܙܘܝܬܐ ܕܗܐ، ܙܘܝܬܐ ܕܣܡܟܬ. ܙܘܝܬܐ ܕܠܡܕ، ܙܘܝܬܐ ܕܥܐ، ܐܝܬܠܢ ܡܝܡ ܡܢ ܦܐ، ܐܝܬܠܢ ܢܘܢ ܪܝܫ. ܐܢܝ ܐܠܥ̈ܐ ܐܚܘܬܝ̈ܐ ܩܡ ܟܬܒܚ ܠܗܝ، ܙܘܝܬ̈ܐ ܐܚܘܬܝ̈ܐ ܟܬܝܒܝ ܠܢ، ܕܝܗ ܒܐܙܚ ܠܦܠܓܐ ܕܒܘܩܪܐ، ܦܠܓܐ ܕܫܘܐܠܐ ܐܘ ܦܠܓܐ ܐܚܪܢܐ ܡܘܕܝ ܗܘܐ؟ ܟܬܘܒ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܒܨܘܪܬܐ ܦܫܝܛܬܐ. ܐܠܥ̈ܐ ܐܚܘܬܝ̈ܐ، ܠܐܟܐ ܗܘܠܗ ܗܝܠܠܢ ܢܘܢ ܗܐ 8، ܪܝܫ ܣܡܟܬ 6، ܒܐܡܪܚ ܪܝܫ ܣܡܟܬ ܥܠ ܢܘܢ ܗܐ. ܪܝܫ ܣܡܟܬ 6، ܢܘܢ ܗܐ 8. ܘܟܬܒܚ ܠܗ ܨܘܪܬܐ ܒܘܫ ܦܫܝܛܬܐ، ܨܘܪܬܐ ܒܘܫ ܦܫܝܛܬܐ، 6 ܘ8 ܩܒܠܝ ܦܠܝܓܘܬܐ ܥܠ 2، 6 ܦܠܚ 2 3، ܘ8 ܦܠܚ 2 4. ܐܙܚ ܠܗܘ ܐܠܥܐ ܐܚܪܢܐ، ܐܝܬܠܢ ܪܝܫ ܦܐ ܥܠ ܢܘܢ ܡܝܡ. ܪܝܫ ܦܐ ܥܠ ܢܘܢ ܡܝܡ. ܪܝܫ ܦܐ ܗܝܠܢ ܝܠܗ 9، ܢܘܢ ܡܝܡ ܗܝܠܢ ܝܠܗ 12. 9 ܥܠ 12 ܩܒܠܝ ܦܠܝܓܘܬܐ ܠ3. 9 ܘ12 ܩܒܠܝ ܦܠܝܓܘܬܐ ܥܠ 3. ܓܘ ܕܐܢܝ ܬܪ̈ܬܢܝ ܦܠܚ 3، 9 ܦܠܚ 3 3، ܘ12 ܦܠܚ 3 4. ܡܐܟ ܕܚܙܝܐ ܝܠܘܦܢ ܚܒܝܒ̈ܐ، ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܠܐܟܐ ܦܠܛܐ ܝܠܗ 3 ܠ4. ܬܪܝ ܐܣܟܝܡ̈ܐ ܝܢܐ ܕܡܝܝܐ، ܬܪܝ ܐܣܟܝܡ̈ܐ ܝܢܐ ܕܡܝܝܐ. ܕܝܗ ܐܙܚ ܠܫܘܐܠܐ ܕܒܬܪ ܡܢ ܕܝܗ. ܐܙܚ ܫܘܐܠܐ ܕܒܬܪ ܡܢ ܕܝܗ. ܫܘܐܠܐ ܕܚܡܫܐ. ܐܝܬܠܢ ܬܪܝ ܡܬܠܬ̈ܐ. ܐܝܬܠܢ ܬܪܝ ܡܬܠܬ̈ܐ. 10 ܣܢܬܝܡܬܪ̈ܐ، 8 ܣܢܬܝܡܬܪ̈ܐ، ܠܐܟܐ ܐܝܬܠܢ 6 ܣܢܬܝܡܬܪ̈ܐ، ܡܬܠܬܐ ܥܝܢ ܛܝܬ ܣܡܟܬ، ܠܐܟܐ ܐܝܬܠܢ ܒܝܬ ܓܡܠ ܕܠܬ. 9 ܣܢܬܝܡܬܪ̈ܐ، 12 ܣܢܬܝܡܬܪ̈ܐ، 15 ܣܢܬܝܡܬܪ̈ܐ. ܠܐܟܐ ܗܪ ܐܘ ܒܘܩܪܐ ܝܠܗ ܝܠܘܦܢ ܚܒܝܒܐ، ܒܐܡܪܐ ܝܠܗ ܩܐܠܢ ܫܡܗ ܐܠܥ̈ܐ ܙܘܝܬ̈ܐ ܐܚܘܬܝ̈ܐ، ܟܬܘܒ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܒܨܘܪܬܐ ܦܫܝܛܬܐ، ܟܬܘܒ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܒܨܘܪܬܐ ܦܫܝܛܬܐ. ܐܝܬܠܢ ܣܡܟܬ ܥܝܢ، ܐܠܥܐ ܐܚܘܬܝܐ ܥܠ ܒܝܬ ܕܠܬ. ܐܝܬܠܢ ܣܡܟܬ ܛܝܬ، ܒܝܬ ܓܡܠ. ܐܟܐ ܟܬܝܒܐ ܠܝ ܒܨܘܪܬܐ ܕܬܘܪܐ، ܘܐܝܬܠܢ ܛܝܬ ܥܝܢ ܥܠ ܥܝܢ ܛܝܬ، ܕܠܬ ܓܡܠ. ܐܢܝ ܬܠܬܐ ܐܠܥ̈ܐ ܕܝܗ ܐܝܬܠܢ ܙܘܝܬ̈ܐ ܐܚܘܬܝ̈ܐ، ܙܘܝܬܐ ܕܣܡܟܬ ܡܢ ܙܘܝܬܐ ܕܒܝܬ، ܘܙܘܝܬܐ ܕܓܡܠ ܡܢ ܙܘܝܬܐ ܕܛܝܬ، ܘܙܘܝܬܐ ܕܥܝܢ ܡܢ ܙܘܝܬܐ ܕܕܠܬ. ܐܢܝ ܙܘܝܬ̈ܐ ܐܚܘܬܝ̈ܐ ܩܡ ܟܬܒܚ ܠܗܝ. ܦܝܫܐ ܠܢ ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ. ܦܚܡܘܬܐ ܕܐܠܥ̈ܐ ܐܚܘܬܝ̈ܐ ܐܝܬܠܢ 10 ܥܠ 15، ܒܥܒܕܚ ܠܗ ܦܠܚ، ܥܠ 5، 2 ܥܠ 5، 3، ܐܝܬܠܢ 8 ܥܠ 12، ܥܒܕܚ ܠܗ ܥܠ 4، 2 ܥܠ 4، 3، ܘܐܝܬܠܢ 6 ܥܠ 9. ܐܦ ܐܝܐ ܥܠ 3، 6 ܦܠܚ 3، 2، ܘ9 ܦܠܚ 3، 3، ܦܠܛܐ ܠܢ 2 ܠ3. ܘܗܠ ܐܟܐ ܝܠܘܦܢ ܚܒܝܒܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ. ܗܘܝܬܘܢ ܒܣܝܡ̈ܐ.